ການມີທຳມະຂອງພະຕະຖາຄົດຢູ່ໃນໂລກ ຄືຄວາມສຸກຂອງໂລກ. ພິກສຸທັງຫຼາຍ, ເມື່ອພະສຸຄົດກໍດີ, ລະບຽບວິໄນຂອງພະສຸຄົດກໍດີ ຍັງຄົງມີຢູ່ໃນໂລກພຽງໃດ, ອັນນັ້ນກໍຍັງເປັນໄປເພື່ອຄວາມເກື້ອກູນຂອງຊົນເປັນອັນມາກ, ເພື່ອຄວາມສຸກຂອງຊົນເປັນອັນມາກ, ເພື່ອອະນຸເຄາະແກ່ໂລກ, ເພື່ອປະໂຫຍດ, ເພື່ອຄວາມເກື້ອກູນ, ເພື່ອຄວາມສຸກແກ່ເທວະດາ ແລະ ມະນຸດທັງຫຼາຍຢູ່ພຽງນັ້ນ. ພິກສຸທັງຫຼາຍ, ພະສຸຄົດນັ້ນຄືໃຜເລົ່າ? ຄືຕະຖາຄົດບັງເກີດຂຶ້ນໃນໂລກນີ້ ເປັນພະອະລະຫັນ ຜູ້ຕັດສະຮູ້ຊອບເອງ, ເຖິງພ້ອມດ້ວຍວິຊາ ແລະ ຈະລະນະ, ເປັນຜູ້ໄປດີ, ຮູ້ແຈ້ງໂລກ, ເປັນສາລະຖີຝຶກຄົນຄວນຝຶກ, ໄມ່ມີໃຜຍິ່ງກວ່າ, ເປັນຄູຂອງເທວະດາ ແລະ ມະນຸດ, ເປັນຜູ້ເບີກບານແລ້ວ ຈຳແນກທຳອອກສອນສັດ. ນີ້ຄືພະສຸຄົດ. ພິກສຸທັງຫຼາຍ, ລະບຽບວິໄນຂອງພະສຸຄົດຄືອະໄລເລົ່າ? ຄືຕະຖາຄົດນັ້ນສະແດງທຳໄພເລາະໃນເບື້ອງຕົ້ນ, ທ່າມກາງ ແລະ ທີ່ສຸດ, ປະກາດພົມມະຈັນພ້ອມທັງອັດ, ພ້ອມທັງພະຍັນຊະນະ, ບໍລິສຸດບໍລິບູນສິ້ນເຊີງ. ທຳທີ່ຕະຖາຄົດສະແດງ, ພົມມະຈັນທີ່ຕະຖາຄົດປະກາດ, ນີ້ແລຄືລະບຽບວິໄນຂອງຕະຖາຄົດ. ພິກສຸທັງຫຼາຍ, ເມື່ອພະຕະຖາຄົດກໍດີ, ລະບຽບວິໄນຂອງພະສຸຄົດກໍດີ ຍັງຄົງມີຢູ່ໃນໂລກພຽງໃດ, ອັນນັ້ນກໍຍັງເປັນໄປເພື່ອຄວາມເກື້ອກູນແກ່ຊົນເປັນອັນມາກ, ເພື່ອຄວາມສຸກຂອງຊົນເປັນອັນມາກ, ເພື່ອອະນຸເຄາະແກ່ໂລກ, ເພື່ອປະໂຫຍດ, ເພື່ອຄວາມເກື້ອກູນ, ເພື່ອຄວາມສຸກແກ່ເທວະດາ ແລະ ມະນຸດທັງຫຼາຍຢູ່ພຽງນັ້ນ. ພະຕະຖາຄົດເກີດຂຶ້ນເພື່ອຄວາມສຸກຂອງໂລກ. ພາມເອີຍ, ກໍສະມະນະພາມພວກໜຶ່ງ ກາງຄືນແທ້ໆ ກໍເຂົ້າໃຈໄປວ່າກາງວັນ, ກາງວັນແທ້ໆ ກໍເຂົ້າໃຈໄປວ່າກາງຄືນ. ຂໍ້ນີ້ເຮົາກ່າວວ່າ ເປັນເພາະສະມະນະພາມເຫຼົ່ານັ້ນ ເປັນຜູ້ຢູ່ດ້ວຍຄວາມຫຼົງ. ພາມເອີຍ, ສ່ວນເຮົາຕະຖາຄົດ ຍ່ອມເຂົ້າໃຈກາງຄືນເປັນກາງຄືນ, ກາງວັນເປັນກາງວັນ. ພາມເອີຍ, ເມື່ອໃຄຈະລຽກຜູ້ໃດ ໃຫ້ເປັນການຖືກຕ້ອງວ່າ ເປັນສັດຜູ້ມີຄວາມໄມ່ຫຼົງຢູ່ເປັນປະການ ແລະ ເກີດຂຶ້ນເພື່ອຄວາມເກື້ອກູນແກ່ຊົນເປັນອັນມາກ, ເພື່ອຄວາມສຸກແກ່ຊົນເປັນອັນມາກ, ເພື່ອອະນຸເຄາະໂລກ, ເພື່ອປະໂຫຍດ, ເພື່ອຄວາມເກື້ອກູນ, ເພື່ອຄວາມສຸກຂອງເທວະດາ ແລະ ມະນຸດທັງຫຼາຍແລ້ວ, ເຂົາເມື່ອຈະລຽກໃຫ້ຖືກຕ້ອງເຊັ່ນນັ້ນ, ເພິ່ງລຽກເຮົາຕະຖາຄົດນີ້ແລວ່າ ເປັນສັດຜູ້ມີຄວາມໄມ່ຫຼົງຢູ່ເປັນປົກກະຕິ, ເກີດຂຶ້ນເພື່ອຄວາມເກື້ອກູນແກ່ຊົນເປັນອັນມາກ, ເພື່ອຄວາມສຸກແກ່ຊົນເປັນອັນມາກ, ເພື່ອອະນຸເຄາະໂລກ, ເພື່ອປະໂຫຍດ, ເພື່ອຄວາມເກື້ອກູນ, ເພື່ອຄວາມສຸກຂອງເທວະດາ ແລະ ມະນຸດທັງຫຼາຍ. ພະຕະຖາຄົດເກີດຂຶ້ນໃນໂລກເພື່ອສະແດງແບບແຫ່ງການຄອງຊີວິດອັນປະເສີດແກ່ໂລກ. ພິກສຸທັງຫຼາຍ, ຕະຖາຄົດເກີດຂຶ້ນໃນໂລກນີ້ ເປັນພະອະລະຫັນ ຕັດສະຮູ້ຊອບດ້ວຍຕົນເອງ, ສົມບູນດ້ວຍວິຊາ ແລະ ຈະລະນະ, ດຳເນີນໄປດີ, ຮູ້ແຈ້ງໂລກ, ເປັນສາລະຖີຝຶກຄົນຄວນຝຶກ, ໄມ່ມີໃຜຍິ່ງກວ່າ, ເປັນຄູຂອງເທວະດາ ແລະ ມະນຸດ, ເປັນຜູ້ເບີກບານແລ້ວ ຈຳແນກທຳອອກສອນສັດ. ພິກສຸທັງຫຼາຍ, ຕະຖາຄົດນັ້ນໄດ້ທຳໃຫ້ແຈ້ງຊຶ່ງໂລກນີ້ ກັບທັງເທວະດາ, ມານ, ພົມ, ຊຶ່ງໝູ່ສັດ, ພ້ອມທັງເທວະດາ ແລະ ມະນຸດ, ດ້ວຍປັນຍາອັນຍິ່ງເອງແລ້ວ, ປະກາດໃຫ້ຜູ້ອື່ນຮູ້ແຈ້ງຕາມ. ຕະຖາຄົດນັ້ນສະແດງທຳເລາະໃນເບື້ອງຕົ້ນ, ທ່າມກາງ ແລະ ທີ່ສຸດ, ປະກາດພົມມະຈັນພ້ອມທັງອັດ, ພ້ອມທັງພະຍັນຊະນະ, ບໍລິສຸດບໍລິບູນສິ້ນເຊີງ. ຄະຫະບໍດີ ຫຼື ລູກຄະລືຫະບໍດີ ຫຼື ຄົນທີ່ເກີດໃນຕະກູນອື່ນໃດໃນພາຍຫຼັງ ຍ່ອມຟັງທຳນັ້ນ, ຄັນຟັງແລ້ວ ຍ່ອມເກີດສັດທາໃນຕະຖາຄົດ. ກຸນລະບຸດນັ້ນ ຜູ້ປະກອບຢູ່ດ້ວຍສັດທາ ຍ່ອມພິຈາລະນາເຫັນວ່າ ເພດຄາລະວາດນີ້ເປັນທາງມາແຫ່ງທຸລີ, ສ່ວນການບັນພະຊາເປັນໂອກາດວ່າງ, ມັນໄມ່ເປັນການງ່າຍທີ່ເຮົາຜູ້ຢູ່ຄອງເຮືອນເຊັ່ນນີ້ ຈະປະພຶດພົມມະຈັນນັ້ນໃຫ້ບໍລິສຸດບໍລິບູນໂດຍສ່ວນດຽວ ເໝືອນສັງທີ່ເຂົາຂັດສະອາດດີແລ້ວ ເຮົາພຶງປົງຜົມແລໜວດ ຄອງຜ້າຍ້ອມຝາດ ອອກຈາກເຮືອນໄປ ບວດເປັນຜູ້ໄມ່ມີເຮືອນເຖີດ. ຕະຖາຄົດເກີດຂຶ້ນສະແດງທຳເພື່ອຄວາມລະງັບດັບຮູ້. ພິກສຸທັງຫຼາຍ, ຕະຖາຄົດເກີດຂຶ້ນແລ້ວໃນໂລກນີ້ ເປັນພະອະລະຫັນ ຜູ້ຕັດສະຮູ້ຊອບດ້ວຍຕົນເອງ, ສົມບູນດ້ວຍວິຊາ ແລະ ຈະລະນະ, ດຳເນີນໄປດີ, ຮູ້ແຈ້ງໂລກ, ເປັນສາລະຖີ, ຝຶກຄົນຄວນຝຶກ, ໄມ່ມີໃຄຍິ່ງກວ່າ, ເປັນຄູຂອງເທວະດາ ແລະ ມະນຸດ, ເປັນຜູ້ເບີກບານແລ້ວ ຈຳແນກທຳອອກສັ່ງສອນສັດ. ທຳມະທີ່ຕະຖາຄົດສະແດງນັ້ນ ເປັນທຳທີ່ເປັນໄປເພື່ອຄວາມສະຫງົບລະງັບ, ເປັນທຳທີ່ເປັນໄປເພື່ອຄວາມດັບເຢັນສະໜິດ, ເປັນທຳທີ່ເປັນໄປເພື່ອຄວາມຮູ້ຄົບຖ້ວນ, ເປັນທຳທີ່ປະກາດໄວ້ໂດຍພະສຸຄົດ.